ສະບາຍດີ ແພນທີນເອງເນາະ. ສະບາຍດີ ຊື່ມຸ້ຍເນາະ. ສະບາຍດີ ຊື່ຈາມີ ລັດຕະນະວົງ. ສະບາຍດີ ນ້ອງຊື່ນາງປາອຸ້ຍ ຈັນທະວົງ. ແທ້ໂດຍ ສະບາຍດີ ຊື່ລັດຕະນາ ມີທອງເນາະ. ສະບາຍດີ ຊື່ວັນດີ ທຳມະວົງ. ສະບາຍດີ ຂ້ອຍຕີໂນ່ ຈຸລະມະນີ. ສະບາຍດີ ຕັ້ມ ພອນປະເສີດ ຄຸດພະວົງ. ຂ້າພະເຈົ້າ ນີພອນ ໄມຄຳເພັດ. ຊື່ໝິວຄ່ະ. ຊື່ແພນນະຄະ. ຮຽນລະກະໄດ້ເຂົ້າໃຈກ່ຽວກັບ Content Marketing ຫຼາຍຂຶ້ນ ເຊິ່ງວ່າກ່ອນໜ້ານີ້ກະບໍ່ເຂົ້າໃຈວ່າ Content Marketing ແມ່ນຫຍັງ. ເຈົ້າ ສຸດຍອດເລີຍ ຈະຕອບໂຈດການຂາຍ ສິ່ງທີ່ເຮົາຕ້ອງການຈາກການຂາຍອອນລາຍ. ໄດ້ແນວທາງເຍອະມາກໆ ນະຄະ ແລ້ວກໍຮູ້ສຶກວ່າມີແຮງຈູງໃຈ ມັນມີແຮງຜັກດັນ. ພີ່ກອຟເຂົາສອນເນີ່ຍ ເຂົາອະທິບາຍແບບໃຊ້ພາສາແບບເຂົ້າໃຈງ່າຍໆ ພາສາໄວລຸ້ນ ອະໄລຢ່າງນີ້ໃຊ່ໄໝຄະ ກໍໄມ່ໄດ້ຊັບຊ້ອນມາກ. ຄົນອື່ນທີ່ເຂົາຂາຍເນີ່ຍ ເຂົາທຳຍັງໄງ ເຂົາເຖິງທຳໃຫ້ເຮົາໄປຊື້ໄດ້. ເທັກນິກປິດການຂາຍ ເປີດການຂາຍ ແລ້ວກະ follow up ລູກຄ້າ. ອາຈານສອນດີ ສອນເຂົ້າໃຈງ່າຍ ເຂົ້າເຖິງເນື້ອໃນການເຮັດຄອນເທັນ ແຕ່ງຮູບພາບ ຫຼືວ່າເປັນການໂຄສະນາຕ່າງໆ ທີ່ໃຫ້ລູກຄ້າເຂົ້າໃຈ. ພີ່ກອຟຈະສອນຫຼາຍໆຢ່າງເລີຍມື້ນີ້ ກ່ຽວກັບການຕະຫຼາດແດ່ ບາງອັນເຮົາກໍບໍ່ຮູ້ເນາະ ເຮົາກໍໂພສໄປເລື້ອຍໆຫັ້ນນະ ຈົນໄດ້ຮັບຄວາມສົນໃຈແດ່ ບໍ່ຮັບຄວາມສົນໃຈແດ່. ສຳລັບຄອສນີ້ເນາະ ເຮົາໄດ້ຫຍັງແດ່ເນາະ ກໍໄດ້ຄວາມຮູ້ໄປພັດທະນາເພຈຂອງເຮົາຫຼາຍຂຶ້ນເນາະ ໄດ້ຮຽນຮູ້ວິທີການເຮັດຈັ່ງໃດຈຶ່ງຈະເພີ່ມຍອດຂາຍຂຶ້ນ ເພາະວ່າທີ່ຜ່ານມາເນາະ ເຮົາເນັ້ນຂາຍຢ່າງດຽວເລີຍ ບໍ່ໄດ້ເນັ້ນເຮັດຄອນເທັນໃຫ້ລູກຄ້າມາສົນໃຈນະ. ກະຮູ້ສຶກວ່າການຮຽນນຳລາວນີ້ ນອກຈາກຈະໄດ້ສິ່ງທີ່ວ່າຈະໄປສ້າງເງິນໃຫ້ເຮົາລະ ເຮົາຍັງໄດ້ຄວາມຮູ້ສຶກທີ່ແບບວ່າໜ້າຕິດຕາມລາວຕໍ່ໄປ. ຫຼັງຈາກທີ່ໄດ້ຕັດສິນໃຈມາຮຽນ ກະໄດ້ຄວາມຮູ້ຫຼາຍຢ່າງເນາະ ມື້ນີ້ໄດ້ເອົາໄປປັບໃຊ້ກັບແບຣນຂອງຕົວເອງເນາະ. ຄືແຕ່ກ່ອນຫັ້ນຈະເປັນຄົນທີ່ວ່າໃຊ້ງົບປະມານໃນການໂປຣໂມດເຟສບຸກຫຼາຍ ແຕ່ມື້ນີ້ເຮົາມາຮູ້ວິທີວ່າເຮັດແນວໃດໃຫ້ໃຊ້ງົບປະມານໜ້ອຍ ແຕ່ໄດ້ຮັບຜົນຕອບຮັບດີຈາກລູກຄ້າ. ການທຳທຸລະກິດກັບຄົນລາວນະຮະ ຄຸນຈະຕ້ອງຮູ້ນິໄສເຂົາກ່ອນ. ອຸປະນິໄສຂອງຄົນລາວເນີ່ຍເປັນຄົນສຸພາບ ລັກສະຫງົບນະຄັບ ແລ້ວກໍຖ້າຄຸນຈະທຳທຸລະກິດກັບຄົນລາວນະຄັບ ຄຸນຕ້ອງໃຫ້ໃຈ 100% ແລ້ວຄຸນຈະເຫັນຄວາມສຳເລັດຄັບ.